केनटा केते हां हेलो हाय नमस्कार वेलकम बैक टू माय यूट्यूब चैनल रामेश्वर। तो फ्रेंड्स भावचे समस्त पूरा भरे थी मुझे पूरा भरे अच्छे फास्ट फास्ट मो न्यू ब्लॉग कीटा समस्त को वेलकम करे। तो फ्रेंड्स ई ब्लॉग रे जेनटा कि देखवा ले पाब जेनठाने हेसी मनोकामना पूरी ताहाके कहसन पूरी। तो यहाँ श्रीक्षेत्र जहाँकि कह जाए पूरी धाम की जेना कि जगन्नाथ धाम बोली कह जाए तापर शंख क्षेत्र भी कह जाए। तो से ठानर ब्लॉग इटा तो फुल एंजॉय करके देख। तो आम पहला पूरी आसिक समुद्र में लहड़ा भांगू बोली यहाँ समुद्र आड़े जो जेनटा कि सुंदर पार्क गुटे पड़ा बाटे जेन बाटे कि समुद्र के जासन देखिपार बहुत बढ़िया है। तो यहाँ देखिपार पार्कटा के पूरा सुंदर हो जेना कि फुल रे सजे दीछन गज मन को काटी कुटा करी। तो यहाँ है आम पुरी समुद्र खणीर पार्क देखिपार बहुत बढ़िया है। तो से समुद्र आगु पार्क के जो बुली मुझे आई पाखे न अच्छे जेनटा कि खड़ी आईठाने शौचालय मान भी अवेलेबल अच्छे खाली पार्क ठाने नि गाधन जेनटा कि समुद्र में गाधसन देखिपार यहाँ गज टे नाची इे डंगार अच्छी आमर नेचर के सजा ही। तो एन बहुत सुंदर ही बहुत बड़ पार्क है मुझे भिडियो तो हेते देखे हुए देखिए फुल गज मैंने केते जगैछन। तो जे भी पूरी के जो छ पार्क के भी टे बुली जाओ बहुत भल लगसी। तो अच्छा जिमा समुद्र आड़े के जाकरी आम पहला गाधी गुधा के टे फोटो हे देनु देखी पार आम एत लोग जाइनु। तो फ्रेंड्स वीडियो को पूरा कंटिन्यू देखो। पूरा नचला देखो जाके देखो वीडियो करायचे का ए उहले वजरे कायते गीत उठे उहला उहला ए उहला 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 हे दे पटाउ छ उहली बा देखा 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 आसो ओठ थाने हवा आसो ओठ थाने फोटो हवा आसो तो फ्रेंड्स आम समस्ते समुद्र में भलसे गाधी गुधा करी इरा पलायनु भगवान के दर्शन करवाली जेनटा कि पूरी जगन्नाथ मंदिर। तो देखी पार बाट तक पहुँची गनु न तो बहुत खुश लगुला।
ଆର୍ ଭଗବାନ କି ବହୁତ କିଛି କହିବାର ଥିଲା। ତ ଶ୍ରୀ ଜଗନ୍ନାଥ ସମସ୍ତଙ୍କର ଡାକ ଶୁଣନ୍ତି, ସେଥିପାଇଁ ତାଙ୍କୁ କାଳିଆ ଠାକୁର କୁହାଯାଏ। ଜାଣିଥିବ ସମସ୍ତେ। ତ ଫ୍ରେଣ୍ଡସ୍ ଆମେ 4 ବଜେନୁ ଧାଡ଼ି ଯିବା ଧାଡ଼ିଗଲା ମାନେ ଭିତରେ ବି ବହୁତ ସାରା ଦର୍ଶନ କଲୁ, ଯେନ୍ଟାକି କଳ୍ପବଟ ବୁଲୁ, ସେ ମା ଲକ୍ଷ୍ମୀଙ୍କ ମନ୍ଦିର, ବହୁତ ସାରା ଏମିତି ଚୈତନ୍ୟ ଠାକୁର, ରାଧାକୃଷ୍ଣ, ଗଣେଶ, ମାତା ସରସ୍ୱତୀ, ସାରଳା, ଜୟ ଜଗନ୍ନାଥ, ଏମିତି ଅନେକ ଏତେ ମନ୍ଦିର ଭିତରେ ଥିଲା। ତାପରେ 22 ପାହାଞ୍ଚରେ ଆମେ ଯେଉଁ ଗଡ଼ଗଡ଼ିନୁ, ସେଥିର୍ଲାଗି ପୁରା ଦେଖିପାରୁଥିବ ଅନ୍ଧାର ହେଇଗଲାଣି। ଆଉ ଭକ୍ତଙ୍କ ଭିଡ଼ ଦେଖ କେତେ ଲାଗିଛି, ଯେନ୍ଟାକି ଶ୍ରୀକ୍ଷେତ୍ରରେ ଦେଖିପାରୁଥିବ। ତାପରେ ଆମେ ବେଲୁଡ଼ାକେ ଯାଇଥିଲୁ, ସେଥିର୍ଲାଗି ଭଗବାନଙ୍କ ଯେଉଁ ନେତ ମାନେ ଦିନକ ଥରେ ଯେଉଁ ବଦଲା ହୁଏ ସେଟା ଫେନ୍ ଦେଖିପାରୁନୁ, ଯେନାକି ତାଙ୍କ ବାନା। ତ ଦେଖିପାରୁଥିବ ଅନ୍ଧାର ହେଲେ ବି ଜଗନ୍ନାଥଙ୍କ ମନ୍ଦିର କେତେ ଉଜାଲା ଦେଉଛି ପୁରୀ ଶ୍ରୀକ୍ଷେତ୍ର ଧାମକୁ। ଯେ ପୁରୀର ଯଦି ମୋର ବ୍ଲଗ୍କେ ଦେଖୁଛ, ପ୍ଲିଜ୍ ଗୋଟେ ଲାଇକ୍ ଆଉ କମେଣ୍ଟ କରିଦିଅ। ଏଇଟା ଦେଖିପାରୁଥିବ ଜଗନ୍ନାଥ ମନ୍ଦିର ସାମ୍ନା, ଯେନ୍ଠାନେ କି କୁଢ଼ କୁଢ଼ ଲୋକ ସବୁଦିନ ତାଙ୍କର ମନସ୍କାମନା ପୂରଣ କର୍ବାର୍ ଲାଗି ଆଏସନ୍। ଆର୍ ବହୁତ ଜାଗାରେ କହେସନ୍ ଯେତେ ଧାମ ବି ବୁଲିଯାଅ, ଆମର ଯଦି ଶ୍ରୀକ୍ଷେତ୍ର ଧାମକେ ନିଏଛ ପୁରୀକି, ତାହେଲେ କାଁ ଲାଭ। ତ ଆମକୁ ବି ବହୁତ ଭଲ ଲାଗ୍ସି, ଯେନ୍ଟାକି ଆମର ଶ୍ରୀ ଜଗନ୍ନାଥ ଆମ ପୁରୀରେ ଅଛନ୍। ତ ମନ ପବିତ୍ର, ଆତ୍ମା ପବିତ୍ର, ସବୁ ଯେତେ ବି ପବିତ୍ର ଜିନିଷ ସେ ସବୁ ପୁରୀରେ ପାଇବ। ଯେନ୍ଠାନେ କି ଥରେ ଆଇଲେ ପ୍ରଭୁ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଆଉ ସୁଦର୍ଶନ ଚକ୍ରକେ ଦର୍ଶନକେ କରିପାରିଛ, ସେଠି ଦେଖିବାର୍ ଲାଗି ତାଙ୍କର ମହିମା, ତାଙ୍କ କୃପା ନିଜର ଉପରେ ରହିସି ବୋଲି ଏଠାନେ ବହୁତ ଅଛେ, ପୁରାଣକୁ ବି ଲେଖା ହେଇଛି। ତ ଦେଖିପାରୁଥିବା ଜଗନ୍ନାଥ ମନ୍ଦିର, ଯେନ୍ଟାକି ଅନ୍ଧାର ହେଇଗଲା ଭିତରୁ ଆଇବାର୍ ଭିତରେ, ଆଉ ଭିତରକେ ତ ମୋବାଇଲ୍ ଏଲାଉ ନାହିଁ, ସେଥିର୍ଲାଗି ବାହାରୁ ଦେଖ ଭଗବାନକେ ଦର୍ଶନ କର। ଡିସେମ୍ବର ମାସେ, ଯେନ୍ଟାକି ବହୁତ ପୁଣ୍ୟର ମାସ ବୋଲି କୁହାଯାଏ। ଆର୍ ଏ ମାସେ ବହୁତ ତୀର୍ଥ ମାନେ ଅନ୍ୟ ଦେଶ ଆଡ଼ୁ ବି ଆଏସନ୍। ଆରୁ ଇଠାନେ ଏତେ ବୁକିଂ ଚାଲିଥିଲା ଲଜ୍ ମାନଟା ଯେ ଆମେ ବହୁତ କଷ୍ଟେ ମଷ୍ଟେ ଗୋଟେ ଲଜ୍ ପାଇଥିନୁ। ଦେଖିପାରୁଥିବ ଏଇଟା ଗୋଟେ ମାଆଙ୍କର ମନ୍ଦିର। ତାପରେ ଏଇଟା ଆମେ ଯୋଉଛୁ ମୀନାବଜାର ତାହେଲେ ତମକୁ ଦେଖାମି କିଛି ବୋଲେ ବେଶୀ ବହୁତ ମୀନାବଜାର ବସିଥିଲା, ହେଲେ ଆମେ ବେଶୀ ବୁଲି ନି ପାରନୁ, ଅନ୍ଧାର ହେଇଯାଇଥିଲାନ। ସେଥିର୍ଲାଗି ସେ ଲଜ୍ରେ ବୁକ୍ କରିଥିବା ରୁମ୍କେ ବି ଯିବାର ଥିଲା, ସେଥିର୍ଲାଗି ଚାଲ ଏନ୍ଜୟ କର ମୀନାବଜାର ଦେଖିକରି। ତ ଯେନ୍ ଫାଳେ କି ପୁରୀର ମୀନାବଜାର ବସିଥିଲା, ସିଆଡ଼େ ବହୁତ ସାରା ଲୋକ ଥିଲେ, ବହୁତ ଭିଡ଼ ହେଇଥିଲା। ତ ନାନୀ ନେ କିଛି ଶଙ୍ଖା ଘିନ୍ମି ବୋଇଲା, ଯେନ୍ଟାକି ପୁରୀର ଫେମସ୍। ତ ସେଥିର୍ଲାଗି ଇଠାନେ ଟିକେ ଅଟକିନୁ। ତାପରେ ଇଆଡ଼େ ନାନୀ ଦେଖୁଥିଲା ଚୁଡ଼ି, ତାପରେ ମୁଇଁ ଇଆଡ଼େ ଦେଖୁଥିନି ମାଲି ନେଇଦେବାର୍ ଲାଗି, ଆଉ ଆମର କାକିର ଲାଗି ବି ଗୁଟେ ନେଇଦେନି। ଆଉ ତାର୍ପରେ ଭଞ୍ଜା ଭାଞ୍ଜି ଲାଗି ବି ବହୁତ ସାରା ସାମାନ ଘିନ୍ବାର୍ ଥିଲା, ହେଲେ ବହୁତ ସାରା ତ ନାଇଁ, ହେନ୍ତା ଘିନ୍ନି, ସବ୍କେ ଗୁଟେ ଗୁଟେ ନେଇଦେନି। ଯେନ୍ଟାକି ମାଲି, ରକେଟ୍ ଆର୍ ଡଟ୍ ହେନ୍ତା। ତ ଦେଖିପାରୁଥିବ ମାଲିମାନେ ବି ବହୁତ ବଢ଼ିଆଁ ବଢ଼ିଆଁଟା ଥିଲା ଏଠାନେ, ଯେନ୍ଟାକି ସମସ୍ତେ ଆଏସନ୍ ସପିଂ କର୍ବାର୍ ଲାଗି, ମାନେ ଘିନ୍ବାର୍ ଲାଗିବ। ତ ମୁଇଁ ନା ମାଲି ବେଶୀ ନି ଘିନିଥାଇ, ଖାଲି କାକିର୍ ଲାଗି ମାଲି ଗୁଟେ ଗୁଟେ ନେନି। ଆଉ ତାପରେ ଆମ ଘରେ ଯେନ୍ ଅଛେ ଗୁଟେ ଟିଙ୍କିଡ଼ି ନାନୀ, ଯାର୍ ନାଁ ହେଲା ସୌମ୍ୟାଶ୍ରୀ, ସେ ତାର୍ ଲାଗି ଗୁଟେ ନେବାର୍ ଥିଲା। ତାପରେ ମୋର୍ ଭଞ୍ଜା ଭାଞ୍ଜି ଲାଗି ଘିନ୍ବାର୍ ଥିଲା। ସେଥିର୍ଲାଗି ଇଠାନେ ତ ହେତେ ଛୁଆମାନର ସାମାନ ନି ଥାଇ, ନାନୀ ଘିନ୍ଲା ତାର୍ ସାମାନ୍ମାନେ, ଯେନ୍ଟାକି ହୀରା, ନୀରା, ମୋତି, ମାଣିକ ଲଟକିଥିଲା ମାଲି। ଦେଖିପାରୁଥିବ କେନ୍ତା ଚକ୍ଚକଉଛେ ରାତି, ତ ସେଟା ନେଲା। ତାର୍ପରେ ଫେନ୍ ଆମେ ଭଗବାନ ଘରେ ଗୁଟେ ଥିବା ଲଡ଼୍ଡୁ ଗୋପାଲ ଲାଗି ମୁଇଁ ଜ୍ୟାକେଟ୍ଟେ ନେବାର୍ ଥିଲା, ଯେନ୍ଟାକି ବହୁତ ଥଣ୍ଡା ହେଲା। ଦେଖିପାରୁଥିବ ଇଆଡ଼େ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ମାଆଙ୍କ ମୂର୍ତ୍ତି ଅଛେ। ଆର୍ ତାଙ୍କ ଡ୍ରେସ୍ ପିନ୍ଧାବାର୍ ଲାଗି ବି ବହୁତ ବଢ଼ିଆଁ ବଢ଼ିଆଁ ଡ୍ରେସ୍ ଥିଲା ଇଠାନେ, ଯେନ୍ଠାନୁ ବି ଆମେ ବି ପାରୁଥିନୁ ଆମ ଘର ମୂର୍ତ୍ତି ବନାଲେ ଡ୍ରେସ୍। ଦାଦା ଇଟା କେତେ ପଦ୍ମ ଫୁଲ୍ 20 ପଇସା ରେ।
ए देख ये लड्डू गोपाल ले स्वेटर नमा का स्वेटर इरा के स्वेटर हाँ का हला कणा नमाज बाबू से कंपास कर लागे काई छे रे से बोलत दीदी माली केते तो एठाने थिला छुआ मनर माली जेनटा कि आम घर थिबार क्यूटी परी सौम्या श्री लाई गुटे मुनेनी जाने बहुत भल दिसरा आई भितरु मते इटा भल लागला मालीटा नहीं थिनी पुरी रो इंता मीना बजार तो बुलले पूरा गुटे दिन भी अधा पड़ जीवा सेथिन लाई आमे भेंदा घिन्नु बहुत सारा सामान स्पेशल कर भगवान मनकर सामान बेसी घिन्नु और हेन्ता तो आम पाखे थिला स्वेटर जैकेट सार्ट पैंट तो सब थिला सेथिर लाई आमे महापुर सामान माने और हाथे बांधलाटा किछि धागा भी घिन्नु और तार परे जेन लॉज बुक कइथनु सेनके आमे गनु कहिन बहुत रात हे जितलानो सो गुड मॉर्निंग फ्रेंड्स इटा सकाळु उठी करी आमे देखि इथनु इनर क्रिकेट स्टेडियम जेना कि बहुत बड़ थिला पुरी रो स्टेडियम इटा देखि परथबो जे भी क्रिकेट खेलस इठाने कमेंट रे लिखि दियो जे आमे क्रिकेट खेलसु बोली इटा थिला पुरी रो क्रिकेट स्टेडियम जेना कि बहुत सुंदर हितिला देखि परथबो तो इनता देखा हम आउ गोटे नुआ ब्लॉग रे सेतिन ले वीडियो जदि भल लागला लाइक कमेंट शेयर सब्सक्राइब गुटे कहि दियो प्लीज थैंक यू भगवान श्री जगन्नाथ तुम मनोवांछा पूर्ण करुन जय।